ଏବେ ଦେଖବେ ଜୟକୃଷ୍ଣ ଛୁରିଆ ଆଜ୍ଞା। ଜୟ ଭୀମ ସମସ୍ତଙ୍କୁ। ପହଲା ତ ଇତିହାସ ହେଇଛେ ଇ ଜାଗା ଦୁର୍ଗାନଗରରେ, ନାମ ଦୁର୍ଗାନଗର, ହେଲେ କାମ ହଉଛେ ଜୟ ଭୀମ ପାଲା। ଏଟା ବଡ଼ କଥା, ତାଲିଟେ ମାର। ବାବା ସାହେବଙ୍କର ନାମକେ ବଢ଼ାବାର ଲାଗି ଜିଗରା ଦରକାର। ଏ ଭାଇମାନଙ୍କୁ ବହୁତ ବହୁତ ଧନ୍ୟବାଦ ଦେମି ଯେ ପହଲା ଟାଇମ ଇ ପ୍ରୟାସ କରିଛନ୍ ଆଉ ସକ୍ସେସଫୁଲ କରିକି ଦେଖେଇଛନ୍। ଯଦି ସମାଜକେ ସୁଧରାବାର ଅଛେ, ନିଜର ପରିବାରକେ ସୁଧରାବାର ଅଛେ, ନିଜର ଛୁଆ ପିଲାର ଭବିଷ୍ୟତ ସୁଧରାବାର ଅଛେ, ତ ଏ ଭାଇର ହାତେ ଡଟ କଲମ ଅଛେ, ଏ ଡଟ କଲମର ତାକତ ଦେଖାବାର ପଡ଼ବା। ହତିଆର ଜଣେକେ କାଟି ପାରବା, ହେଲେ ଏ ଖାତା, ଏ ଡଟ ଜଣେ ପରିବାର ସାତ ପିଢ଼ିକେ ଚେଞ୍ଜ କରି ପାରବା, ଗରିବୀରୁ ଦୂର କରି ପାରବା, ଇ ପୁଆଲ ଘରକେ ଛତ ଘର ବନେଇ ପାରବା, ଇ ସାଇକେଲକେ କାର ବନେଇ ପାରବା, କାରକେ ଆଉ ବି ବଡ଼ କିଛି କରି ପାରବା। କଲମର ତାକତ ଅଛେ। ସେଥିର୍ଲାଗି ବେଶୀ କିଛି କହବାର୍ ଲାଗି ନାଇଁ ଚାହେଁ। ଭାଇମାନକୁ ଧନ୍ୟବାଦ ଦେମି ଯେ ଆପଣମାନେ ଗୁଟେ ଛୋଟ ପ୍ରୟାସଟେ କରିଛନ୍ ଇ ସମାଜକେ ସୁଧରାବାର୍ ଲାଗି, ଛୁଆ ପିଲାର ଭବିଷ୍ୟତକେ ସୁଧରାବାର୍ ଲାଗି। தோலே சுயமின்றி வாழ்வான் மண்மேலே. உன் நிலத்தினில் மலரை